ຮໂລ ສະບາຍດີ ສະຫວັດດີຄ່ະ ມາພົບກັບສາວອນອີກແລ້ວເນາະທຸກຄົນ. ມື້ນີ້ເນາະ ສາວອນຈະພາທຸກຄົນໄປເບິ່ງໂຮງງານຜະລິດຢາຢູ່ ສປປ ລາວເນາະ ເປັນໂຮງງານຂອງຄົນລາວເນາະ ຕັ້ງຢູ່ປະເທດລາວເນາະທຸກຄົນ. ສ່ວນຫຼາຍເນາະ ສາວອນກໍຈະຣີແອັກຊັນກ່ຽວກັບໂຮງງານຂອງປະເທດໄທທຸກຄົນ. ຄືແບບເມືອງໄທເພິ່ນມີໂຮງງານຫຼາຍໆໂຮງງານທີ່ໄດ້ມາດຕະຖານ ບໍ່ວ່າຈະເປັນໂຮງງານຜະລິດຢາ, ໂຮງງານຜະລິດນ້ຳຫວານ, ເຂົ້າໜົມ ຫຼືວ່າໂຮງງານຜະລິດທຸກຢ່າງເລີຍ. ຄືແບບສາວອນຣີແອັກຊັນໂຮງງານຂອງເມືອງໄທນີ້ຫຼາຍແຮງເນາະທຸກຄົນ. ແລ້ວແຕ່ລະໂຮງງານຄືໄດ້ມາດຕະຖານສະອາດລະດັບສາກົນ ສົ່ງອອກທົ່ວໂລກ ກະມີຫຼາຍທຸກຄົນເນາະ ໂຮງງານໃນເມືອງໄທ. ແຕ່ມື້ນີ້ເນາະ ສາວອນຈະພາທຸກຄົນນຳພີ່ນ້ອງນາລາກອນເນາະ ເພິ່ນເປັນຄົນໄທເດີ ເພິ່ນມາຣີວິວທີ່ເມືອງລາວໃຫ້ເຮົາໄດ້ເຫັນແບບນີ້ທຸກຄົນ. ຊຶ່ງສາວອນກໍບໍ່ຮູ້ມາກ່ອນເນາະວ່າ ທີ່ລາວເຮົາມີໂຮງງານຜະລິດຢາແບບນີ້ທຸກຄົນ. ກໍຕ້ອງຂໍຂອບພະຄຸນພີ່ນ້ອງນາລາກອນທີ່ແບບມາເຜີຍແຜ່ໃຫ້ຄົນລາວເຮົາໄດ້ຮູ້ ຫຼືວ່າໃຫ້ທົ່ວໂລກໄດ້ເຫັນແບບນີ້ຫັ້ນນະເນາະທຸກຄົນ. ເພາະວ່າເຮົາກໍບໍ່ເຄີຍເຫັນ ອັນນີ້ເວົ້າຈາກໃຈຈິງ ຄືແບບສາວອນຍັງບໍ່ເຄີຍເຫັນອີ່ຫຼີເນາະ ເພາະວ່າຍັງບໍ່ເຄີຍເຫັນຄົນລາວຣີວິວໃຫ້ເບິ່ງ ຫຼືວ່າສາວອນບໍ່ຮູ້ ອັນນີ້ກໍຕ້ອງຂໍໂທດຂໍອະໄພເນາະ. ແຕ່ສາວອນໄດ້ມາເຫັນຄລິບນີ້ກໍ ໂອ້ໂຫ ເນາະ ເມືອງລາວເຮົາກໍມີແບບນີ້ເນາະທຸກຄົນ. ມື້ນີ້ເນາະທຸກຄົນ ສາວອນກໍຂໍອະນຸຍາດເນາະ ຣີວິວໂຮງງານຂອງເມືອງລາວເນາະທຸກຄົນ. ກໍຢາກນຳສະເໜີໃຫ້ທຸກຄົນໄດ້ເບິ່ງອີກມຸມຂອງເມືອງລາວທຸກຄົນເນາະ. ນັ້ນແຫຼະ ສາວອນກໍຢາກໃຫ້ທຸກຄົນໄປເບິ່ງໃນຄລິບເດີ. ກ່ອນອື່ນເນາະ ສາວອນກໍຕ້ອງຂໍອະນຸຍາດເນາະ ເຈົ້າຂອງຄລິບ ຫຼືວ່າເຈົ້າຂອງຊ່ອງເນາະ ໄທລາວທູເກເຕີເນາະທຸກຄົນ ທີ່ສາວອນເອົາຄລິບມາຣີແອັກຊັນແບບນີ້ ຖ້າຜິດພາດປະການໃດກໍຕ້ອງຂໍໂທດຂໍອະໄພມາ ນະ ທີ່ນີ້ດ້ວຍນະຄະ. ດຽວສາວອນຈະຂໍຄັດລອກລິງໄວ້ດ້ານລ່າງ ເພື່ອທຸກຄົນຢາກໄປເບິ່ງຄລິບເຕັມໆ ຫຼືໄປກົດຕິດຕາມຊ່ອງຂອງເພິ່ນໄດ້ເລີຍເນາະ. ສາວອນຂໍອະນຸຍາດເຜີຍແຜ່ຄລິບນີ້ໃຫ້ທຸກຄົນໄດ້ເບິ່ງ ໄດ້ເຫັນ ໄດ້ຮູ້ໄປພ້ອມໆກັນ. ໄປກັນເລີຍ Let's go. ยาที่ลาวเป็นยังไง ได้มาตรฐานขนาดไหน ไม่รู้มาก่อนเลยครับว่าที่ลาวมีแบบนี้ด้วย จะพาไปดูเลยนะครับ ที่นี่ครับ โรงงานผลิตยาของที่ สปป ลาวนะครับ มีถึงสี่ที่ด้วยกันเลยนะ ว่าที่นี่ Alliance พันธมิตรกรุ๊ปครับ เป็นโรงงานที่ถือได้ว่าใหญ่ที่สุดใน สปป ลาวเลยนะ และอีกที่หนึ่งครับ ยังไม่เสร็จนะครับ อยู่ที่สินมโนครับ อันนั้นใหญ่มากๆเลยครับ นั่นคืออาจจะใหญ่ที่สุดในอาเซียนก็ได้ วันนี้จะพาไปดูครับว่าที่นี่เขาผลิตยาเป็นยังไง ทุกกระบวนการผลิตเป็นยังไง ที่นี่ สปป ลาวนะ นครหลวงเวียงจันทน์ครับ วันนี้ผมมาอยู่กับประธานคนเก่งครับ คุณคิมมี่ครับ อยากรู้เลยครับว่าที่นี่เกิดขึ้นมาได้ยังไงครับ ອາລຽນພັນທະມິດດຳເນີນທຸລະກິດກ່ຽວກັບໂຮງງານອຸດສາຫະກຳ ຖືວ່າເປັນເວລາ 15 ປີແລ້ວ. ຄວາມຕັ້ງໃຈຂອງອາລຽນພັນທະມິດຄືຢາກຈະສົ່ງເສີມສິນຄ້າພາຍໃນ, ຜະລິດຜະລິດຕະພັນທີ່ເປັນ ເຂົາໃຊ້ຄຳວ່າ Made in Laos ຂຶ້ນໃນປະເທດລາວໃຫ້ມັນໄດ້ຫຼາຍທີ່ສຸດ, ບໍ່ວ່າຈະເປັນຢາ, ເປັນອາຫານເສີມ, ເປັນເຄື່ອງສຳອາງ ຫຼືວ່າຊີວິດປະຈຳວັນທີ່ເຮົາໃຊ້ຢູ່ ຄືວ່າເອີ້ນວ່າເປັນເຄື່ອງຊັກລ້າງທີ່ເຮົາໃຊ້ຢູ່ໃນປັດຈຸບັນນີ້ ໃຫ້ມັນຫຼາກຫຼາຍຂຶ້ນໃນບ້ານເຮົາ. ผมเข้ามานี่ผมตกใจมากเลยนะครับ เพราະວ່າໂຮງງານໃຫຍ່ມາກໆ อะ ซึ่งถือว่าใหญ่ที่สุดในลาวเลยนะครับ ຖືວ່າເປັນໂຮງງານທີ່ຄົບວົງຈອນຫຼາຍກວ່າ ເພາະວ່າ ນະ ປັດຈຸບັນນີ້ເຮົາມີຢູ່ສີ່ໂຮງງານທີ່ສາມາດຜະລິດສິນຄ້າໄດ້ແຕກຕ່າງກັນ ເຊັ່ນ ເລີ່ມຕົ້ນຈາກສານເຄມີ, ຢາປົວພະຍາດ, ຢາບຳລຸງສຸຂະພາບ, ຈົນອາຫານເສີມ, ຈົນເປັນພວກຄວາມງາມຊີວະພາບ ຫຼືວ່າຈະເປັນເຄື່ອງສຳອາງ, ເຮົາຈະມີແບບຄົບວົງຈອນ. ອັນນີ້ກໍຈະແມ່ນ ອັນນີ້ผมเห็นอันหนึ่งนะ นั่นคือยาโมโนพิราเวียร์ รักษาโควิດด้วยแม่ນບໍ່? ແມ່ນ, ຖືວ່າໂມໂນພິຣາເວຍເປັນຢາໂຕແລກທີ່ເຮົາຜະລິດໃນປີ 2019-2020 ເນາະ, ຊ່ວງທີ່ມີໂຄວິດ. ເຮົາເລີຍເຫັນໂອກາດໃນຊ່ວງນີ້ ຄື ນະ ຕອນນັ້ນທີ່ພົບເຈີກັບວິກິດໂຄວິດ ເຮົາຂາດການນຳເຂົ້າ, ເລີຍເຫັນໄດ້ເລີຍວ່າ ນະ ປັດຈຸບັນນີ້ບ້ານເຮົານຳເຂົ້າເປັນຫຼັກ, ເລີຍເຫັນ ກໍເລີຍປ່ຽນວິກິດໃຫ້ເປັນໂອກາດ, ກໍເລີຍວ່າຫັນດຶງນັກລົງທຶນຕ່າງໆເຂົ້າມາລົງທຶນໃນລາວ ເພື່ອທີ່ຈະລົງທຶນເລື່ອງຂອງໂຮງງານອຸດສາຫະກຳ, ໃຊ້ແຮງງານລາວຜະລິດສິນຄ້າທີ່ໃຊ້ຄຳວ່າ Made in Laos ຂຶ້ນມາ, ດຶງແຮງງານລາວໃຫ້ມີວຽກເຮັດງານທຳ, ເພີ່ມທັກສະຝີມືແຮງງານຂອງຄົນລາວ, ຮຽນຮູ້ກ່ຽວກັບເລື່ອງຂອງເຕັກໂນໂລຈີ. ແລ້ວເຮົາກໍຍັງນຳຊ່ຽວຊານຂອງຕ່າງປະເທດຕ່າງໆ ຂອງພາດເນີຂອງເຮົາ, ບໍ່ວ່າຈະເປັນລາວ, ໄທ, ຈີນ, ຫວຽດນາມ, ສິງກະໂປ ແລ້ວກະແຄນາດາ ເພື່ອເພິ່ນຈະມາເປັນທຣານສເຟີເລື່ອງຂອງເຕັກໂນໂລຈີຕ່າງໆ ໃຫ້ກັບອ້າຍນ້ອງແຮງງານລາວເຮົາ. คุณดู นี่แค่เครื่อง ຄື່ອງປະສົມນະ ເຮົາຈະເຫັນວ່າ ໂອ້ໂຫ ທໍ່ເທີນີ້ເຕັມໄປໝົດເລີຍ ແລ້ວເຮົາກໍຈະເຫັນວ່າມີທໍ່ເລັກໆນ້ອຍໆນີ້ເຕັມໄປໝົດເລີຍ ນັ້ນຄືສົ່ງຕໍ່ໄປຫາອີກສ່ວນໜຶ່ງ ອີກສ່ວນໜຶ່ງ ອີກສ່ວນໜຶ່ງ ຈົນກະທັ່ງໄປເຖິງອອກມາເປັນແພັກເກຈິງ ແລ້ວນີ້ໄມ່ໃຊ່ພຽງແຄ່ໜຶ່ງຫ້ອງນະ ແຕ່ມັນຄືໂຄງຂ່າຍທີ່ເຂົ້າໄປຢູ່ໃນສ່ວນຕ່າງໆ ເພື່ອໃຫ້ໄດ້ຢາໜຶ່ງຊະນິດອະ ນີ້ແຄ່ໜຶ່ງຕຶກນະ ຢາເມັດ ຢາແປ້ງ ຢາຜົງ ສຸຂະພັນທັງຫຼາຍແຫຼ່ ອີກເຕັມໄປໝົດເລີຍ. ນີ້ແຫຼະຄັບ ສປປ ລາວນະ ນີ້ຄືຜະລິດເອງ ຄວາມພູມໃຈຂອງຄົນລາວ. ຜົມເຂົ້າມາເຖິງໃນນີ້ ຜົມຕື່ນເຕັ້ນ ແລະ ຂົນລຸກເລີຍນະ ທີ່ໄດ້ເຂົ້າມາຮັບຊົມຄັບ. ໄມ່ນຶກເລີຍວ່າໜຶ່ງຢາຂວດນັ້ນເນຍ ຈະຜ່ານຂັ້ນຕອນເຍອະແຍະມາກມາຍຂະໜາດໄໜ ເພາະວ່າເຂົາຄຳນຶງເຖິງຄຸນນະພາບຊີວິດຂອງຄຸນທຸກຄົນຄັບ. ແລະ ປັດຈຸບັນນີ້ເຮົາກໍຈະໄດ້ມາດຕະຖານ GMP ISO CNET ແລ້ວກະອີກໃບຢັ້ງຢືນ certificate ອີ່ຫຍັງຕ່າງໆ ແລ້ວກະລວມໄປເຖິງສິນຄ້າທຸກໂຕທີ່ຢູ່ນີ້ 200 ກວ່າລາຍການ ແມ່ນຈະໄດ້ຮັບ ອຢ ເປັນ ອຢ ລາວ ທີ່ໄດ້ມາດຕະຖານສາກົນ. ແລ້ວຢາທີ່ຜະລິດທີ່ນີ້ ເຮົາຈະເຊື່ອໝັ້ນໄດ້ຢ່າງໃດ? ກ່ອນເຮົາຈະກ້າລົງທຶນໂຮງງານ ສະແດງວ່າເຮົາຕ້ອງເຊື່ອໝັ້ນໃນໂຕຂອງເຮົາເອງ ເຮົາຈຶ່ງຈະກ້າຈະລົງທຶນ. ຖ້າເຮົາບໍ່ເຊື່ອໝັ້ນວ່າຄຸນນະພາບຄືສິ່ງທີ່ເຮົາເຮັດໄດ້ ເຮົາຈະບໍ່ລົງທຶນເດັດຂາດ. ນີ້ແຫຼະຄືການທີ່ເຮົາດຶງນັກລົງທຶນ ຫຼືວ່າດຶງຊ່ຽວຊານຈາກຫຼາຍໆພາກສ່ວນທີ່ເພິ່ນມີປະສົບການ ຫຼາຍໆຊ່ຽວຊານມາຢູ່ໃນທີມຂອງເຮົານັ້ນເອງ ເພື່ອຈະຄິດຄົ້ນ research and develop ສິນຄ້າໃນລາວເຮົາອອກມາໃຫ້ມັນດີ. ຢາກຈະລົບພາບຈຳຂອງຄົນລາວທີ່ມີຄຳວ່າ ໂອ້ຍ ສິນຄ້າລາວອາດຈະບໍ່ໄດ້ມາດຕະຖານ ເພາະວ່າຄົນລາວເຄີຍເຈີກັບສິນຄ້າທີ່ມັນບໍ່ໄດ້ມາດຕະຖານມາກ່ອນ. ຄົນລາວກໍຈະມີ impression ກັບເລື່ອງນີ້. ເຮົາກ້າທີ່ຈະລົງທຶນກັບຄວາມສ່ຽງ ນະຕອນນີ້ ເພາະເຮົາກຳລັງສາມາດກາຣັນຕີໄດ້ວ່າສິນຄ້າເຮົາມັນໄດ້ມາດຕະຖານ ເພາະເຮົາມີລະບົບການຈັດການ SOP SME ຂອງລະບົບຂອງການຜະລິດຢ່າງຖືກຕ້ອງຕາມມາດຕະຖານຂອງກະຊວງສາທາ ແລະກະຕາມມາດຕະຖານຂອງສາກົນທີ່ເພິ່ນວາງໄວ້. ແລະ ນະປັດຈຸບັນນີ້ເຮົາ ສິນຄ້າຫຼາຍໆໂຕເນາະ ເຮົາຈະໄດ້ ອຢ ລາວທັງໝົດ ແລະ ເຮົາພະຍາຍາມກຳລັງຈະເຮັດ COPP ກໍຄືເອກະສານໃນການນຳອອກ. ນອກຈາກຈະເປັນຄວາມພູມໃຈຂອງຄົນລາວແລ້ວທີ່ມີຜະລິດຕະພັນພວກນີ້ ເຮົາຍັງຈະສົ່ງຕໍ່ຄວາມພູມໃຈນີ້ອອກໄປສູ່ປະເທດເພື່ອນບ້ານ. ແລະ ນະປັດຈຸບັນນີ້ ອາລີອັນເຮົາແມ່ນໄດ້ຮັບ certificate ຈາກກຳປູເຈຍຕອບຮັບມາວ່າ ຢາຂອງອາລີອັນພັນທະມິດສາມາດສົ່ງອອກໄປກຳປູເຈຍໄດ້ ເພາະທາງກຳປູເຈຍໄດ້ເອົາສິນຄ້າຂອງເຮົາທຸກໂຕໄປເທສຮຽບຮ້ອຍແລ້ວ ແລະ ຍອມຮັບໃນມາດຕະຖານຂອງເຮົາ ເພື່ອທີ່ຈະນຳສິນຄ້າເຮົາໄປສູ່ປະເທດເພື່ອນໃນການຈັດຈຳໜ່າຍ. ຜະລິດຄຸນນະພາບຢາອອກມາຮຽບຮ້ອຍແລ້ວ ຢາກຖາມໃນຈຸດປະສົງເປົ້າໝາຍຂອງໂຮງງານຂອງບໍລິສັດໃນປີຂ້າງໜ້າ. ສຳລັບເປົ້າໝາຍຂອງເຮົາເນາະ ຄືຢາກຈະຜະລິດສິນຄ້າໃຫ້ມັນໄດ້ຫຼາກຫຼາຍໃນບ້ານເຮົາ ເພື່ອທີ່ຈະຫຼຸດຜ່ອນສິນຄ້ານຳເຂົ້າໃຫ້ມັນໄດ້ຫຼາຍທີ່ສຸດ. ຖ້າເວົ້າວ່າຖ້າເປັນໄປໄດ້ ຢາກຈະຄອງຕະຫຼາດໃຫ້ມັນໄດ້ຫຼາຍ ເພາະວ່າເຮົາລົງທຶນເຮັດໂຮງງານໃຫຍ່ຂະໜາດນີ້ ແນ່ນອນວ່າສິນຄ້າມັນຕ້ອງດີ ແລະ ຖືກ ເພື່ອທີ່ເຮົາຈະໄປຍາດຕະຫຼາດ ແລະ ຄອງຕະຫຼາດໃຫ້ມັນໄດ້. ແລະ ອີກໜຶ່ງສິ່ງທີ່ເຮົາ ຄືເປົ້າໝາຍທີ່ເຮົາຢາກຈະເຮັດ ຄືການຟື້ນຟູເສດຖະກິດລາວ ທີ່ພີ່ນ້ອງເຫັນຫັ້ນແຫຼະວ່າ ນະປັດຈຸບັນນີ້ຖືວ່າບ້ານເຮົາພົບກັບວິກິດເງິນເຟີ້ ແລະ ເຮົາກໍພະຍາຍາມຢາກຈະຟື້ນຟູເສດຖະກິດຂອງເຮົາ ດ້ວຍການທີ່ດຶງນັກລົງທຶນເຂົ້າມາລົງທຶນ, ເງິນຕາຕ່າງປະເທດເຂົ້າມາລົງທຶນຢູ່ບ້ານເຮົາ. ສອງມາ ແຮງງານລາວມີວຽກເຮັດງານທຳ, ມີທັກສະ, ເພີ່ມທັກສະໃໝ່ໆ ກ່ຽວກັບພວກເຕັກໂນໂລຈີໃໝ່ໆ ກ່ຽວກັບຝີມືແຮງງານ. ສາມມາຄືມີສິນຄ້າພາຍໃນປະເທດຫຼາກຫຼາຍ, ຄົນລາວຊົມໃຊ້ສິນຄ້າພາຍໃນ, ເງິນຕາຕ່າງປະເທດບໍ່ໄຫຼອອກ. ນີ້ຄືການຟື້ນຟູເສດຖະກິດອີກຢ່າງໜຶ່ງ ເພື່ອທີ່ຈະໃຫ້ເສດຖະກິດຂອງລາວດີຂຶ້ນ. ແລ້ວຜົມກໍເຂົ້າມາແລ້ວກໍເຫັນນະ ຜະລິດຕະພັນມາກມາຍເລີຍ ແລ້ວສິ່ງທີ່ເຫັນກໍຄືວ່າແຕ່ລະຢ່າງເນີ້ຍ ໄມ່ນຶກເລີຍວ່າຈະຜະລິດທີ່ນີ້ ແລ້ວກໍຜົມກໍເຊື່ອວ່າທັງໝົດເນີ້ຍທີ່ມັນໄດ້ມາເນີ້ຍ ນັ້ນຄືໄມ່ໃຊ່ພຽງແຄ່ຄຸນນະພາບລາງວັນທີ່ໄດ້ຮັບ ແຕ່ເໜືອສິ່ງອື່ນໃດນັ້ນຄືຄຸນນະພາບຊີວິດທີ່ດີຂຶ້ນນັ້ນເອງ. ແມ່ນ, ເພາະວ່ານອກຈາກທີ່ເຮົາຄຳນຶງເຖິງຮ່າງກາຍ ຫຼືວ່າສຸຂະພາບຂອງເຮົາແລ້ວ, ເຮົາຈະມາພ້ອມກັບຊີວິດທີ່ດີຂຶ້ນ ເຊັ່ນ ເສດຖະກິດບໍ, ຟື້ນຟູເສດຖະກິດບໍ ຫຼື ຊີວິດການເປັນຢູ່ຂອງຜູ້ຄົນໃນລາວຈະດີຂຶ້ນ ຖ້າທຸກຄົນຫັນມາຊົມໃຊ້ສິນຄ້າພາຍໃນ. ໂອ້ໂຫ ທຸກຄົນເນາະ, ສາວອນກໍເປັນຄົນລາວ ແຕ່ບໍ່ເຄີຍເຫັນໂຮງງານຜະລິດຢາຢູ່ປະເທດລາວຈັກເທື່ອເນາະ, ກໍຕ້ອງກາບຂອບພະຄຸນພີ່ນ້ອງເນາະ ນາລາກອນເນາະ, ເພິ່ນເປັນຄົນໄທເນາະ, ເພິ່ນມາຖ່າຍທອດ ຫຼືວ່າເພິ່ນມາຣີວິວໃຫ້ເຮົາໄດ້ເບິ່ງແບບນີ້ເນາະ, ກໍຕ້ອງຂອບຄຸນຫຼາຍໆເດີເນາະ. ເພາະວ່າສາວອນກໍບໍ່ເຄີຍເຫັນອີ່ຫຼີເນາະ ແລ້ວກໍບໍ່ເຄີຍເຫັນຄົນລາວໄປຣີວິວແບບນີ້ໃຫ້ເຮົາໄດ້ຮູ້ໄດ້ເຫັນແບບນີ້ຫັ້ນນະເນາະທຸກຄົນ. ນັ້ນແຫຼະ ກໍຕາມຄລິບເລີຍເນາະ ກໍຖືວ່າເປັນຄວາມພາກພູມໃຈຂອງຄົນລາວເຮົາເນາະ ທີ່ແບບສາມາດຜະລິດຢາໄດ້ມາດຕະຖານ ມີໂຮງງານທີ່ໃຫຍ່ ແລ້ວກໍໄດ້ມາດຕະຖານເນາະທຸກຄົນ ກໍຖືວ່າໜ້າເຊື່ອຖືເນາະທຸກຄົນ. ກໍຕາມຄລິບເລີຍເນາະ ສາວອນກໍຈະຂໍອະນຸຍາດເນາະ ຈົບຄລິບແຕ່ພຽງເທົ່ານີ້ເດີ. ຝາກທຸກຄົນເນາະ ກົດໄລ ກົດແຊ ກົດຕິດຕາມ ກົດ Subscribe ໃຫ້ສາວອນແດ່ເດີ. ສຳລັບໃຜທີ່ວ່າໃຈດີມີນ້ຳໃຈ ຢາກຊັບພອດສາວອນ ຢາກໃຫ້ກຳລັງໃຈສາວອນ ກໍສາມາດກົດປຸ່ມ Super Thanks ຢູ່ທາງດ້ານລ່າງໄດ້ເລີຍ. ທີ່ສຳຄັນກໍຢ່າກົດຂ້າມໂຄສະນາເດີ. ເຈີກັນຄລິບຕໍ່ໄປເນາະທຸກຄົນ ບາຍບາຍ.